জীবন কুয়াড়ে হয় জীবন কুয়াড়ে জীবন কুয়াড়ে হয় জীবন কুয়াড়ে মতে দেখি লুচি বনিলা জরে কবাট উহাড়ে হয় কবাট উহাড়ে কবাট উহাড়ে হয় কবাট উহাড়ে କଣ କରିବ କହିଲ ହାଁ ଯାହା ହଉଛି ହଉ ଭଲ ଜାଗାରେ ଆସିକି ପହଞ୍ଚି ଗଲି ଏ ପଥର ଗଦା ଉପରେ ବସିକି ଟିକେ ଭୋଗରାଗ ଟିକେ ନଗେଇକି ଦେହ ଧରିକି ଆଗରେ ଆଗରେ ଗୋଟେ ଗୋଟେ ଯିବି ହଁ କାରଣ ଏ ଗୌଡ଼ ପିଲା ଯେମିତି ହଉଛନ୍ତି ଛାଡ଼ ଛାଡ଼ ହଁ ହଁ କଣ କଣ ଡାକିଲା ହଇତା ହଇତା ଡାକିଲା ନାଇଁ ଆରେ କଣ କରିବ କହିଲ ମଣିଷ ଇଆଡ଼େ ଗୋଟେ ଆଡ଼ୁ ମଣିଷ ଆଇନି ଆଉ ଗୋଟେ ଆଡ଼େ ଯିବାକୁ ମନ ଅଛି ନାଇଁ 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 ମୁଁ ଆଗ ଦେହ ଧରିକି ମୁଁ ଯାଉଛି ପଳେଇବି ସେଟା କଣ ନା ଧରିକି ତ ଡାକିଲାଣି କଣ କାନ୍ଦିଲାଣି ନାଇଁ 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 ମତେ ଟିକେ ଦେଖିବାକୁ ପଡିବ ନା କାନ୍ଦିଲାଣି ଝିଅ ପିଲାଟା କି ପୁଅ ପିଲାଟା କଣ କିଛି ଜାଣି ହଉନି ପାଖକୁ ଯିବି ପଚାରିବି ସବୁ ପଚାରିବି ପାଖକୁ ଯିବି ଆଚ୍ଛା ତୁମେ ଦେବି କି ମାନବୀ ଝିଅ କି ପୁଅ କି ଝିଅ ମତେ ଟିକେ ଦେଖି କହିବ କଣ ମାନବୀ ହଁ ତାହେଲେ ତମେ ଝିଅ କି ପୁଅ ହଁ ତମେ ଜାଣୁନ ମୁଁ ପୁରା ଝିଅ ହଁ ଝିଅ ନାଇଁ ପୁଅ ତୁମେ କୁହ ମତେ ଗୋଟେ କଥା କହିଲ ତୁମେ ବନ ଭିତରେ କୁଆଡେ ପଇଥିଲ କହିଲ ହଁ ବାଟରେ ଯାଉଥିଲି ହଁ ଯାଉ ଯାଉ ରହିଗଲି କଣ ବାଟରେ ଯାଉଥିଲ ବାଟରେ ରହିଗଲ ନାଇଁ ପଶି ଜାଣିଛ ବାହାରି ଜାଣିନ କଣ କରିବ କହିଲ ବିଚାରା ଝିଅ ପିଲାଟା ବାଘ ଭାଲୁ ବୁଲୁ ହୁଅନ୍ତି ହାମ୍ପୁଡି କରିଦେବେ ନାଇଁ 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 ହଁ ହଉ କିଛି ତୁମେ ଭୟ କରନି ଏ ଜଙ୍ଗଲରେ ମୁଁ ଏକା ତୁମେ ବି ଏକା ଆଗକୁ ଖାଲି ଏକାକୁ ଆଚ୍ଛା ତମ ନାଁ ଟା ଟିକେ ମତେ କଣ କହିଲ ହଁ ବାଙ୍ଗେରି ଭଲ ହେଲା ବାଙ୍ଗେରି ହେଲେ ତ ମୁଁ ଠୁଣୁକା ବାବା ହେଇଯିବି ଆଉ ମଠକୁ ଦି ଜଣ ଆଗ ପଳେଇବୁ ଆଉ तुम्हें सुंदर दुसोचा पिठा मीठा उठे भारी विलंबन करी आस तू चंचल पिठा पिठा उठे करी से बिकला बने पसिच पिठा उठे हरी हसुच
मिलला एते दिन पर आज एक कबड्डी मिलला आज आउ टोटली छाड़ीबेनी आहा की भाग्य मोहरा खोलिला ताला आहा की भाग्य मोहरा खोली देला ताला मोरा खोली देला ताला मोरा ऊपर बाला आहा के भाग्य मोहरा ये की मोहरा दुख न देखली स्त्री मुख ये की मोहरा दुख न देखली स्त्री मुख पाईगल स्त्री गटे गरीबी पाला आहा की भाग्य मोहरा अच्छा सुंदरी वरा मुहे भी पर तुमरा मुहे भी पर तुमरा अच्छा सुंदरी वरा मुहे भी पर तुमरा मुहे भी पर तुमरा एकाठी खाइबा एकाठी रहिबा एकाठी चलिबा एकाठी बसिबा बिलपन तारी असत चला मुहे भी तुम्हारी बरा मुहे भी तुम्हारी बरा अब कह के डेरी कला बग्या सहरी म मन का करे छन उछन मन छन हेला आउ डेरी करनी आ सहरी जिबारिया न आले भीषण युद्ध लगी आमे से भीतर को जी आमे दिबा घर संसार सुख कह पालन करबा ना कहू डेरी खोलु न भाबिले बाबूजी चाहिए देखुजी कौटिलु दिले खोजुजी खाली मुस्ताते पागल होची केती हे धीरू बुझी मारू रे अरे तो भल्ला बुलाउछ रे आपको बुलेवन टोकटा भिडिछु हां कहे जे अरे जहा तो तुम नष्ट कल हां टोकटा खुजी बिले कइले को खाउ ज ग्रेदी बळ रखिछ ଆମେ पुडो टांगियारे हारकी पोड़ खाजु टांगिया रे हाड़ी के पन्ने की मिललानी ना अरे तुम केते मिठा कथा कहि के ताळ बन रे कोन सब कलणिया तू कहउते बे कोन को कहउछु मु कहउचे हां कहबु जे एरा केते नेला तू ए भंडा गछर के चढ़थिला मते कहलु एटा तो बापा कोन तो बापा अरे हां हिनडिया गछर कांधी के खसैला नडिया कांधी मु खसैली हां अच्छा हे पणुछटा के खाइला बापरा बापा अठटा तो बाटरे काहि नागिला तो महाप्रु हां हां ओ महापुरु हां अरे तुम केडे मिछ कहउछ नाही कहउते ले कुने हम तो कहउछ आई केंदी गछर चढ़थिला की हां तो मा खाइ दिला परा हां हां हे तो भय लागिलानी भय लागियो मो एक कना में कियार पके चढ़ीची हां मुड़ी कहू कियार कहबी हां हनुमान कियार हां हां अरे हां देखि जे तुम कोन बेसी हाउछ कहउछ जे हां हां ओ कोन कहबे को एमिति बनाइबू एमिति बनाइबू तो महाप्रु बिथिया पड़ियो हां महापुरु महाप्रु हम देई दिबो चालुकु हां कोन कहू तबे ना कि जिबे हां हे जा ओनो जुको हे
ଆଉ କିଛି ହେବିନି ଆଉ କଣ ଭୋଗ ଟିକେ ଖାଇବୁ ନାଇଁ ଆଉ କିଛି ହେବିନି କି ଖାଇବିନି ଯିବୁ ହଁ ପଳେଇବି ଏ ଆଉ କହ ପଳେଇ ପଳେଇ କହିଲ ତୁ ଏତେ ଦିନ ପରେ ହାବୁଡା ପଡିଛୁ ତ ଛାଡିବୁ ଆଉ କଣ କରିବ ପୋଡ ଫୋଡ ଟିକେ ଖାଇକି ଯିବୁ ନା ହଁ ହଁ ହଉ ଛାଡି ଟାଙ୍ଗିରେ କାଟିକି ଥୁଆ ହେଇଛି। ହଉ ମୁଁ ଆଗରେ ଯାଉଛି ତମେ ପଛରେ ଆସ ଖୁଆଇବା ନାଇଁ ନାଇଁ ତମେ ପଛରେ ଆସ ଆମେ ଯାଉନ ପୋଡୁରା ପୋଡୁରା ନାଳିଆ ହେଇଯିବ ନହେଲେ ବୁଢା ମୁଣ୍ଡା ନେଇଯିବୁ ଟିକିଲା ପୋଡା ଟିକିଲା ପୋଡା ଖା ବୁଢା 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 ପାଲିଆକୁ ଆଇଛି ଖା ଖା আলিশা ও ও কাই ছাড়ি চালি গলু মতে কাই ছাড়ি हाँ हाँ अरे अरे की पाउडर खसेले कि रे मोर हाँ ए साला पकड़ा बंदूकटाକୁ ଧରିକି ଆଇছে साला गोली ନାଇଁ କି ଫୁଳି ନାଇଁ କଣ କରିବ କହିଲ ଆ ନାଇଁ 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 ମହାପୁରୁ ମତେ ଠକି ଦେଲା ଆଉ ମୁଁ ଭାବିଲି ସାଲା ନାକ ଦମପୁରି ଗୁଳି ଫୁଟିକି ଥବ ଆହା ଆଚ୍ଛା ଆଉ ଜୟରେ ଗୌଡ଼ ପିଲା ଆଉ କଣ କହିବି ମୋ ତ ବନ୍ଧୁକରୁ ଗୁଳି ସରି ଯାଇଛି ଆଉ ନହେଲେ ତମକୁ ଏକପଟେ ଫୁଟେଇ ଫାଟେଇ ଦେଇଥାନ୍ତି କାରଣ ମୋ ନାଁଟା ହେଲା ଗୋବରା ଗୋବରା ଫୁଲ ପଚରା ଫୁଲ ଦେଶକୁ ଯିବି ଖାଲି ଗନ୍ଧେଇବି ନାଇଁ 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 ଆଉ ଖାଇବିନି କିଛି ବାଟ ଧରିକି ଯାଉଛି ପଳେଇବି ଏ ଖବର ଯାଇ ମହାରାଜା କଚଙ୍କୁ ଜଣେଇବି ହଁ ମୋ ସାଙ୍ଗରେ ଯାହା ଘଟିଛି ମୋ ମହାପୁରୁଙ୍କ ସହିତ ଯାହା ଘଟିଛି ସବୁ ଯାଇକି କହିବି କାନ୍ଦି କାନ୍ଦି ଯାଇକି କହିବି ଆଉ ଟୋଟାଲି ଛାଡ଼ିବିନି ହଁ ଚାଲି